မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၸဝ်ႈၶိူဝ်းၶႃႈၼေႃႈ။ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႅၼ်ႈမႃးၼႂ်းဝၼ်းထီႉ 23 လိူၼ်ထူၼ်ႈ 7 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းၽတ်းၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း ၶျွင်ႈ ทำอาหารพื้นบ้านคนไต ၼႆႉၶႃႈၼေႃႈ။ ဢၼ်ၵေႃႈပဵၼ်ၶျွင်ႈတႆးႁဵတ်းၶဝ်ႈၽၵ်းၼၼ်ႉၼႃႇၶႃႈၼေႃႈ။ မႃးၵၢဝ်ႇထၵ်ႉထၢႆး လၢတ်ႈတေႃႇၵၼ် ဢူဝ်းၵၼ် ၼႂ်းယၢမ်းၶၢဝ်းယၢမ်းဢိတ်းဢွၼ်ႇ ပွတ်းတွၼ်ႈၼိုင်ႈၼႃႇၶႃႈၼေႃႈ။ ၶႃႈႁဝ်း ၶျွင်ႈทำอาหารพื้นบ้านคนไต ႁိုဝ်ဝႃႈ ၶျွင်ႈႁဵတ်းၶဝ်ႈၽၵ်းၵူၼ်းတႆးၼၼ်ႉၼႃႇၶႃႈၼေႃႈ။ ပေႃးၵႆႉလႆႈမႃး ႁဵတ်းၶဝ်ႈႁဵတ်းၽၵ်းၼၼ်ႉၵေႃႈ ပေႃးၵႆႉလႆႈမႃး ထမ်းၶလိပ်ႉ ထမ်းဝီႇတီႇဢူဝ်ႇ ဢပ်ႉလူတ်ႇ တႄႇတၢင်ႇလူင်းပၼ် ပေႃႈမႄႈပီႈၼွင်ႉၶဝ် ၵူႈၵူႈပႃးၼႃႇၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးဢုပ်ႇဢူဝ်းလၢတ်ႈတေႃႇၵၼ် ထၵ်ႉထၢႆးၵၼ် ဢိတ်းဢွၼ်ႇ ပွတ်းတွၼ်ႈၼိုင်ႈၼႃႇၶႃႈၼေႃႈ။ ၼႂ်း ၵဵဝ်ႇၵပ်းလွင်ႈ ၶႂၢမ်းပဵၼ်ယူႇ ပီႈၼွင်ႉၸၢဝ်းတႆးႁဝ်းၼႃႇၶႃႈၼေႃႈ။ ပီႈၼွင်ႉၸၢဝ်းတႆးႁဝ်းၼၼ်ႉၼႃႇ ၼမ်ၶႃႈၼေႃႈ ယႂ်ႇၵႂၢင်ႈ မီးၵူႈတီႈၵူႈတၢင်းၶႃႈၼေႃႈ။ ၶႃႈႁဝ်း ၶျွင်ႈႁဵတ်းၶဝ်ႈၽၵ်းၵူၼ်းတႆး ၵေႃႈ ၶျွင်ႈတီႈ ႁၵ်ႉသႃ ပိင်ႇၺႃႇပိင်ႇတုင်းတႆးႁဝ်းၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈ ဝတ်ႉထၼထမ်း တင်ႈတိူမ်းၶွင်တႆးႁဝ်းၼႃႇ ႁိုဝ် ႁဝ်းပေႃႈမႄႈပီႈၼွင်ႉၸၢဝ်းတႆး တီႈလႆႈယူႇသဝ်းထၢင်ႇ ၵႃႈလႆႈသဵင်ႈဝႃႈ မၼ်းၵေႃႈယူႇသဝ်းထၢင်ႇဢွင်ႈတီႈဝၢၼ်ႈပိူၼ်ႈ မိူင်းပိူၼ်ႈၼၼ်ႉ ႁဝ်းပီႈၼွင်ႉၵူၼ်းတႆး ႁိုဝ် ၸၢဝ်းထႆးယႂ်ႇၶႃႈ ၼၼ်ႉၵေႃႈ ႁဝ်းပီႈၼွင်ႉ ၵုမ်ႇရတ်ႉသျၢၼ်းႁဝ်းၼႃႇၶႃႈၼေႃႈ ပီႈၼွင်ႉၸၢဝ်းတႆးႁဝ်း ၶႃႈႁဝ်းၵေႃႈပဵၼ် ช่องทำอาหารพื้นบ้านคนไต ၶျွင်ႈၼိုင်ႈၼႃႇၶႃႈၼေႃႈ။ ၶႂ်ႈမႃးတေႃႇတႆႇပိုၼ်ၽၢဝ်ႇလၢတ်ႈ လူၺ်ႈလွင်ႈတူၺ်းထိုင် ၵၢၼ်ၶႂၢမ်းပဵၼ်ယူႇ ၶွင်ပီႈၼွင်ႉၵူၼ်းတႆးႁဝ်း ၼင်ႇႁိုဝ်ႁဝ်း ပီႈၼွင်ႉ ပေႃႈမႄႈပီႈၼွင်ႉၵူၼ်းတႆးမိူၼ်ၵၼ် ပေႃးတေလႆႈ ယူႇငၢႆႈ ၵိၼ်လူမ် ယူႇသဝ်း ယူႇထၢင်ႇ ၵႂႃႇတၢင်းလႂ် မႃးတၢင်းလႂ် ၼင်ႇႁိုဝ် တႃႇႁၢင်ႈႁဵတ်း တႃႇႁၢင်ႈသၢင်ႈ ၼႃႇၶႃႈၼေႃႈ။ မႃးပၼ်တၢင်းႁူႉ လႄႈ တၢင်းႁၼ်ထိုင် ပိူၼ်ႈႁွင်ႉဝႃႈ လႅၵ်ႈပဵၼ်ႇ တၢင်းႁူႉၵၼ် ပၼ်တၢင်းႁၼ်ထိုင်ၵၼ် တေႃႇၵၼ် ၼႃႇၶႃႈၼႃႇ။ ဝႃႈပဵၼ်ပီႈၼွင်ႉႁဝ်းၶဝ် တီႈယူႇၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် တီႈပဵၼ် FC ၶွင်ၶႃႈႁဝ်း ၼႃႇၶႃႈၼေႃႈ။ ၶႃႈႁဝ်းဝႃႈ တီႈပဵၼ်ပီႈၼွင်ႉၵူၼ်းတႆးၵေႃႉၼိုင်ႈ တီႈပဵၼ်ၶျွင်ႈ ทำอาหารพื้นบ้านคนไต လႄႈ ပဵၼ်ၶျွင်ႈတီႈ ထမ်းၶျွင်ႈယူႇထုပ်ႉ ၶျွင်ႈၼိုင်ႈၶႃႈ ၶျွင်ႈၶွင် ႁဵတ်းၶဝ်ႈၽၵ်းၵူၼ်းတႆး လႄႈ လူၺ်ႈဝတ်ႉထၼတင်ႈတိူမ်းၶွင်ႁဝ်း လႄႈ ဝတ်ႉထၼထမ်းၶွင်တႆးႁဝ်းၼၼ်ႉလႄႈ ၶႃႈႁဝ်းမီးၶၢဝ်းယၢမ်းၸိူင်ႉႁိုဝ် ၶႃႈႁဝ်းမီးၶၢဝ်းယၢမ်းတၼ်း ဢမ်ႇဝႃႈမိူဝ်ႈလႂ်ၵေႃႈယဝ်ႉၼႃႇ ပေႃးၶႃႈမီးၶၢဝ်းယၢမ်းတၼ်း ၶႃႈႁဝ်း ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ၶတ်းၸႂ်ႁႃ ပၢႆးႁူႉတၢင်းဝူၼ်ႉ ၼင်ႇႁိုဝ်ပေႃးတေလႆႈ ႁဵတ်းပဵၼ်ၶလိပ်ႉ ႁဵတ်းပဵၼ်ဝီႇတီႇဢူဝ်ႇ ႁဵတ်းပဵၼ်ၶျွင်ႈ ၵၢၼ်ထမ်းၶဝ်ႈၽၵ်းၵူၼ်းတႆးႁဝ်း ၵၢၼ်ႁဵတ်းၶဝ်ႈၽၵ်းၵူၼ်းတႆးႁဝ်းၼၼ်ႉၼႆ ၵၢၼ်တီႈပဵၼ် ၽႃႇသႃႇပိင်ႇၺႃႇပိင်ႇတုင်းတႆးႁဝ်းၼၼ်ႉၼႆ ၼင်ႇႁိုဝ် ႁႂ်ႈပေႃႈမႄႈပီႈၼွင်ႉ FC တၢင်ႇၸၢဝ်းၶိူဝ်း ပေႃးတေလႆႈမႃးႁူႉ မႃးႁၼ် မႃးတူၺ်း ဝႃႈ ၶႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်း ပဵၼ်ၸိူင်ႉႁိုဝ်၊ ၵၢၼ်ယူႇၵၢၼ်ၵိၼ် ၶႂၢမ်းပဵၼ်ဢေႇၵလၵ်ႉႁဝ်း ပဵၼ်ၸိူင်ႉႁိုဝ်။ ၶႃႈႁဝ်းၼႆႉ တီႈပဵၼ်ပီႈၼွင်ႉတႆးၵေႃႉၼိုင်ႈ တႄႉ ၼႂ်းထႃႇၼတီႈပဵၼ်ယူႇထုပ်ႉပိူဝ်ႇ ၶွင်တႆးႁဝ်းၵေႃႉၼိုင်ႈ ၶျွင်ႈၶႃႈႁဝ်း ဢၢတ်ႈတေဢမ်ႇလင် ၶျွင်ႈၶႃႈႁဝ်း ဢၢတ်ႈတေဢမ်ႇပႆႇမီးၽူႈတိတ်းတၢမ်းပၼ်ၼမ် တႄႉၵေႃႈ ၵၢၼ်တီႈႁဵတ်း လူၺ်ႈလွင်ႈ ၶျွင်ႈၵၢၼ်ထမ်းဢႃႇႁၢၼ် พื้นบ้านคนไต ၶျွင်ႈႁဵတ်းၶဝ်ႈၽၵ်းၵူၼ်းတႆးၼႆႉ ႁဵတ်းပိူဝ်ႈတႃႇတေမီးၶလိပ်ႉ ပိူဝ်ႈတႃႇတေမီးဝီႇတီႇဢူဝ်ႇ ပိူဝ်ႈတႃႇတေႁႂ်ႈပီႈၼွင်ႉ FC တၢင်ႇဝၢၼ်ႈတၢင်ႇမိူင်း ၵူႈၸၢဝ်းၶိူဝ်း လႆႈမႃးႁူႉ လႆႈမႃးႁၼ် ၵႂၢမ်းပဵၼ် ဢေႇၵလၵ်ႉ ၵႂၢမ်းပဵၼ်တႆးႁဝ်းၼၼ်ႉ ၵႂၢမ်းပဵၼ်မေႇၼူးတၢင်းတိူမ်းၶွင်တႆးႁဝ်းၼၼ်ႉ ပႅပ်ႇလူၺ်ႈဝိထီၸီးဝိတ်ႉ ပိုၼ်ႉပႃႇၸုၼ်ႉၸၢတ်ႈၽဝ်ႇ ပီႈၼွင်ႉၸၢဝ်းတႆးႁဝ်းၼၼ်ႉၼႃႇ ၼင်ႇႁိုဝ်ၵေႃႈပဵၼ်တီႈ ပိူၼ်ႈႁူႉၸၵ်းၵႂႃႇ ယႂ်ႇယႂ်ႇၼမ်ၼမ်ၼၼ်ႉၼႆ ၶႃႈၵေႃႈမီးတၢင်းၶတ်းၸႂ် မီးတၢင်းယိူင်းဢၢၼ်း မီးတၢင်းၶႆႈၸႂ်ထိုင် ဝူၼ်ႉထိုင်ပေႃႈမႄႈပီႈၼွင်ႉၸၢဝ်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃးၵူႈၵေႃႉ ၽူႈတီႈဢၼ်သူၼ်ၸႂ်လဵၼ်ႈသူဝ်ႇသျႄႇမီႇတီႇယႃႇ ၽူႈတီႈဢၼ်မီးတၢင်း မီးၵႂၢမ်းသူၼ်ၸႂ် ၶႂ်ႈႁူႉ ၶႂ်ႈႁၼ် ၶႂ်ႈတိုၵ်းသူၼ်းပၼ် ၵဵဝ်ႇၵပ်းပဵၼ်လွင်ႈ ၽႃႇသႃႇ ၽိင်ႈငႄႈၽိင်ႈထုင်းတႆးႁဝ်း ဝတ်ႉထၼထမ်း တၢင်းတိူမ်းတႆးႁဝ်းၼၼ်ႉ ႁႂ်ႈပေႃးလႆႈႁိူဝ်ႈႁိူင်းၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼၼ်ႉ ၵေႃႈႁႂ်ႈပေႃႈမႄႈပီႈၼွင်ႉ တၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉၶိူဝ်း လႆႈမႃးႁူႉ လႆႈမႃးႁၼ် ၵၢၼ်တီႈ ဢေးၶဝ်ၽတ်းတႆးႁဝ်း သွင်ႈတီႈ ႁၵ်ႉသႃၽိင်ႈငႄႈၽိင်ႈထုင်းတႆးႁဝ်း သွင်ႈတီႈ ရၵ်ႉသႃဝတ်ႉထၼထမ်းဢၼ်ၵဝ်ႇၵႄႇ ဢၼ်တၢင်းတိူမ်း ၵႂၢမ်းပဵၼ်မႃးၶွင်ဢေႇၵလၵ်ႉတႆးႁဝ်းၼၼ်ႉၼႆ ၼင်ႇႁိုဝ်ႁဝ်းပီႈၼွင်ႉႁဝ်းႁႃး ၵူႈၸဝ်ႈၵူႈတူၼ်ၵူႈပႃးၵူႈၵေႃႉ ႁၢႆးၸၢႆးယိင်း ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ဢမ်ႇဝႃႈယူႇတီႈၸမ်တီႈၵႆ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈပေႃးလႆႈ ႁူႉႁၼ် ႁႂ်ႈပေႃးလႆႈၶဝ်ႈထိုင်သူဝ်ႇသျႄႇမီႇတီႇယႃႇ ႁႂ်ႈပေႃးလႆႈၶဝ်ႈမႃး ႁၼ်ၸွမ်းလူၺ်ႈလွင်ႈဝီႇတီႇဢူဝ်ႇ လႄႈ ယူႇထုပ်ႉပိူဝ်ႇ ၵႂၢမ်းပဵၼ် ၶျွင်ႈၵူၼ်းတႆးႁဝ်းၶျွင်ႈၼိုင်ႈၼၼ်ႉၼႆ ႁဝ်းၵေႃႈမီးတၢင်းၶတ်းၸႂ် ၼင်ႇႁိုဝ်ပေႃႈမႄႈပီႈၼွင်ႉၵူႈၸၢဝ်းၶိူဝ်း တၢင်ႇဝၢၼ်ႈတၢင်ႇမိူင်း ယူႇၵုင်ႇတႅၵ်ႈမၼ်း ႁဝ်းဝႃႈမိူင်းဢမေႇရိၵၢၼ်ႇ တၢင်းယူးရူပ်ႉၵႂႃႇတၢင်းပုၼ်ႉ ဢမ်ႇဝႃႈပဵၼ်ၼႂ်းမိူင်းလႂ်ၵေႃႈယဝ်ႉ တီႈပဵၼ်တၢင်ႇဝၢၼ်ႈတၢင်ႇမိူင်းၼႆႉၶႃႈၼေႃႈ ၼင်ႇႁိုဝ်ပိူၼ်ႈတေလႆႈႁူႉၸၵ်း ႁႂ်ႈပိူၼ်ႈမႃး ႁူႉဝႃႈ ဢေႃႈ ႁဝ်းပဵၼ်ပီႈၼွင်ႉၵူၼ်းတႆး ႁဝ်းပဵၼ်ပီႈၼွင်ႉၸၢဝ်းတႆးယႂ်ႇ ရတ်ႉသျၢၼ်း ႁဝ်းၵေႃႈမီးၽႃႇသႃႇ ၽႃႇသႃႇၽိင်ႈငႄႈၽိင်ႈထုင်း မီးၵႂၢမ်းပဵၼ်ဢေႇၵလၵ်ႉ မီးၵႂၢမ်းပဵၼ်ၶွင်ဢၼ်ၵဝ်ႇၵႄႇ ဢၼ်ယၢဝ်းၼၢၼ်း တင်ႈတႄႇပၢၼ်ပူႇပၢၼ်မွၼ်ႇ ႁဝ်းမႃးၼေႃႈ။ ၶႃႈႁဝ်း ၼႂ်းထႃႇၼတီႈပဵၼ်ဝႃႈတီႈပဵၼ်ဝႆးရုၼ်ႈယုၵ်ႉမႂ်ႇ ပၢၼ်ၵၢင်ၵူၼ်းၵေႃႉၼိုင်ႈ ပေႃးမႃးလၢတ်ႈလူၺ်ႈလွင်ႈ လုၵ်ႈဢွၼ်ႇၵပ်းပၢၼ်မႂ်ႇတႃႇလဵဝ်ၶႃႈၼႃႈ။ လုၵ်ႈဢွၼ်ႇၵပ်းပၢၼ်မႂ်ႇတႃႇလဵဝ်ၼႆႉ သင်ၸိူဝ်ႉဝႃႈႁဝ်းပဵၼ်ပီႈဢၢႆႈပီႈၼၢင်း ပႃႈၼႃႉလုင်းဢႃ ပေႃႈထဝ်ႈမႄႈၵႄႇ ဢမ်ႇလႆႈပႃး ဢမ်ႇလႆႈဢွၼ်ၶဝ် ပႃးဢွၼ်ၵႂႃႇ ဢွၼ်ႁဵတ်း ဢွၼ်သၢင်ႈ ပႃးလၢတ်ႈလူၺ်ႈလွင်ႈၶဝ်ႈဝတ်ႉၶဝ်ႈဝႃး ႁဵတ်းၵၢၼ်ၵုသူဝ်ႇတၢင်းလီ ပႃးၵႂႃႇၶဝ်ႈဝတ်ႉ ႁဵတ်းၵူႈၸိူဝ်ႉၵူႈမဵဝ်း ၵဵဝ်ႇၵပ်းပဵၼ်လွင်ႈတီႈပဵၼ်ဝတ်ႉထၼထမ်းတႆးႁဝ်း ဢမ်ႇဝႃႈၵၢၼ် လူၺ်ႈလွင်ႈလိၵ်ႈလွင်ႈလၢႆး ၵၢၼ် တီႈဢၼ်လူဝ်ႇလႆႈသွၼ်လုၵ်ႈသွၼ်လၢၼ်ၵႂႃႇတၢင်းၼႃႈၼၼ်ႉ ႁဝ်း ပီႈဢၢႆႈပီႈၼၢင်း ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ၼၼ်ႉၵေႃႈ တီႈပဵၼ် ဝႆးရုၼ်ႈယုၵ်ႉမႂ်ႇ ပၢၼ်ၵၢင်ၵူၼ်း ၼၼ်ႉၵေႃႈ တီႈႁဝ်းပဵၼ်ပီႈၼေႃႈ ႁဝ်းလူဝ်ႇလႆႈ ဢိုတ်းတၢႆး သင်ႇသွၼ် ဢိုတ်းထိုင် ပႃးလုၵ်ႈလၢၼ် ဢၼ်လီတိုၵ်ႉလီယႂ်ႇ မိူဝ်ႈမႃးၵႃႈသိုဝ်ႈမႃး ဝႃႈႁဝ်းၼႆႉ ပဵၼ်ပီႈၼွင်ႉၸၢဝ်းၶိူဝ်းတႆး ႁဝ်းၼႆႉမီးၽႃႇသႃႇလႄႈ မီးၵုၼ်း ႁဝ်းၼႆႉမီးၽႃႇသႃႇလႄႈ ဝတ်ႉထၼထမ်းတူဝ်ၵဝ်ႇ ႁဝ်းပဵၼ်ပီႈၼွင်ႉၵူၼ်းတႆး လီသဝ်းႁႂ်ႈယႂ်ႇ ႁဝ်းမႆႈသႂ်ႇပမႃႉၼႃႇ ၵွပ်ႈလူၺ်ႈလွင်ႈၸိူင်ႉႁိုဝ်လႃႇၼႆ ၵၢၼ်တီႈႁဝ်းၶႃႈႁဝ်းလႆႈမႃး ဢၢတ်ႇၵွင်ႈၶဝ်ႈၶလိပ်ႉဝီႇတီႇဢူဝ်ႇ ၼႂ်းၼိုင်ႈၵမ်း ဢမ်ႇဝႃႈၶႃႈႁဝ်းတေၵႂႃႇလၢႆႉသူတ်းၽၢၼ်ႇတၢင်းၶျွင်ႈ ထမ်းဢႃႇႁၢၼ်ပိုၼ်ႉဝၢၼ်ႈၵူၼ်းတႆးၶျွင်ႈၼႆႉၵေႃႈယဝ်ႉ ဢမ်ႇၼၼ်ၵေႃႈ ၶႃႈႁဝ်းတေၵႂႃႇထမ်းပဵၼ်ၶလိပ်ႉဝီႇတီႇဢူဝ်ႇ လူင်းပၼ်တၢင်း ၼႂ်းပလႅတ်ႉၾွမ်း တၢင်ႇဢၼ်ၶႃႈၼႃႇ။ ၶႃႈၵေႃႈတေလၢတ်ႈလူၺ်ႈလွင်ႈၵႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်း ၼၼ်ႉၵေႃႈ ၶျွင်ႈထမ်းဢႃႇႁၢၼ်ပိုၼ်ႉဝၢၼ်ႈၵူၼ်းတႆးႁဝ်း ၼႅဝ်းဢေႇၵလၵ်ႉလႄႈ လူၺ်ႈဝိထီၸီးဝိတ်ႉပိုၼ်ႉပႃႇ ၸုၼ်ႉၸၢတ်ႈၽဝ်ႇၶွင်ၸၢဝ်းတႆးႁဝ်း ၼင်ႇႁိုဝ်ႁဝ်းတေလႆႈ ႁဝ်းပီႈႁဝ်းၼွင်ႉ လႄႈ တိုၵ်းသူၼ်းၶႂၢမ်းပဵၼ် ပီႈၼွင်ႉၸၢဝ်းတႆးၼၼ်ႉ ႁႂ်ႈၶိုၼ်ႈယႂ်ႇမႂ်ႇသုင် တၢင်းမိူဝ်းၼႃႈၼၼ်ႉ ႁဝ်းၵေႃႈလူဝ်ႇမေႃ မူၼ်ႈမႄး တိူင်ႇပၢင်ႇႁႃၵၼ် မၼ်းၵေႃႈ မီးတၢင်းဝူၼ်ႉၶႆႈၸႂ်ထိုင်ၵၼ် လႄႈ ၵၢၼ်ယူႇ ၵၢၼ်ၵိၼ် ၵၢၼ်ႁဵတ်း ၶဝ်ႈၽၵ်း ၵၢၼ်ႁၵ်ႉသႃ ၽိင်ႈငိပ်ႈၽိင်ႈထုင်း တႆးႁဝ်းၼၼ်ႉ ဢမ်ႇဝႃႈ ယူႇၵႃႈလႂ် ဝၢၼ်ႈလႂ် မိူင်းလႂ် ၸွၵ်းၵႃႈလႂ် ၸဵမ်ၵႃႈလႂ်ၵေႃႈယဝ်ႉ ၶႂၢမ်းပဵၼ်ဢေႇၵလၵ်ႉ လႄႈ ၶႂၢမ်းပဵၼ်တူဝ်ၼေႃႈတႆးႁဝ်းၼၼ်ႉ ယင်းယူႇ ယင်းၵိုၵ်းပိုၼ်း ၼႃႇၼေႃႈ။ ပေႃးမႃးလၢတ်ႈလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉ မၼ်းယၢဝ်းၼေႃႈ ၸိုင်မၼ်းယၢဝ်း မၼ်းၼမ်။ ႁဝ်းၵေႃႈယၢမ်ႈမီးဝၢၼ်ႈ မီးမိူင်း မီးၸဝ်ႈ မီးၶုၼ် ၼႃႇၼေႃႈ။ တႄႇဝႃႈ ပေႃးႁဝ်းႁႃးပီႈၼွင်ႉ မႃးယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ၵူႈဢိူင်ႇ ၵူႈတီႈၵူႈလႅၼ် ၸဵမ်ၼႂ်းမိူင်းတႆး ပွတ်းပိုၼ်ႉ ၸဵမ်တင်းတၢင်ႇဝၢၼ်ႈတၢင်ႇမိူင်း ၵႃႈလႂ်ၵေႃႈယဝ်ႉၶႃႈၼႃႇ။ ၽႃႇသႃႇလႄႈၽိင်ႈထုင်းတႆးႁဝ်းၼႆႉ မၼ်းႁိူဝ်ႈႁိူင်းၶႃႈၼႃႇ။ ပေႃးမႃးပူၼ်ႉတီႈ ၶိုၼ်ႈယႂ်ႇ ပီႈၼွင်ႉၸၢဝ်းၶိူဝ်းလႂ်ၵေႃႈ ပေႃးလႆႈမႃးႁၼ် ၵဵဝ်ႇၵပ်းလွင်ႈဝတ်ႉထၼထမ်းလႄႈ ၶွင်ပီႈၼွင်ႉၸိူဝ်ႉၸၢတ်ႈ ပၢၵ်ႇၵၢင်ၸၢတ်ႈတႆးႁဝ်းၼႆႉ ပိူၼ်ႈၸိူၵ်ႈၶႃႈၼႃႇ။ ၶႃႈၵေႃႈ ပေႃးလႃႈ ၶႃႈၵေႃႈ ၶဝ်ႈၵွင်ႈ ဢၢတ်ႇၶလိပ်ႉဝီႇတီႇဢူဝ်ႇ ၵႂႃႇၶိုၼ်ႈလၢႆႉသူတ်း ၸိူင်ႉၼႆ ၶႃႈၵေႃႈ မီးတၢင်းယိူင်းဢၢၼ်းလႄႈ ပိူၼ်ႈႁွင်ႉဝႃႈ ၶႂၢမ်းၽယၢမ်း ပိူဝ်ႈတႃႇတေ ပိုတ်ႇလၢတ်ႈ မွၵ်ႇထိုင်ပီႈၼွင်ႉ တၢင်ႇတၢၼ်ႈ တၢင်ႇဝၢၼ်ႈ တၢင်ႇၶိူဝ်း တၢင်ႇမိူင်း ႁႂ်ႈပိူၼ်ႈႁူႉၸၵ်း ႁႂ်ႈပိူၼ်ႈၶဝ်ႈၸႂ်ဝႃႈ ႁဝ်းႁႃးပီႈၼွင်ႉတႆးၼႆႉ ဢမ်ႇၼွႆႉၼႃႈတေႃႇၽႂ်။ တႄႉႁဝ်းပဵၼ်ပီႈၼွင်ႉၵူၼ်းတီႈၼပ်ႉထိုဝ်သႃႇသၼႃႇၽြႃးပဵၼ်ၸဝ်ႈၼေႃႈ ပုတ်ႉထၽႃႇသႃႇမိူၼ်ၵၼ်။ တႄႉပေႃးမႃးလၢတ်ႈလူၺ်ႈလွင်ႈၼႂ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉ ၼႂ်းႁူဝ်ပၢၵ်ႇတဵမ်ၼႆႉ 99% ၼႆႉ ၼပ်ႉထိုဝ်သႃႇသၼႃႇပုတ်ႉမူတ်းၼေႃႈ၊ သႃႇသၼႃႇပုတ်ႉ သႃႇသၼႃႇၽြႃးပဵၼ်ၸဝ်ႈမူတ်း။ မၼ်းပဵၼ်ၸိူင်ႉႁိုဝ်လႃႇၼႆ မၼ်း ႁဝ်းႁွင်ႉဝႃႈ ပေႃးလၢတ်ႈလူၺ်ႈလွင်ႈဝတ်ႉထၼထမ်းလႄႈ လၢတ်ႈလူၺ်ႈလွင်ႈၵၢၼ်လူႇၵၢၼ်တၢၼ်း ၵၢၼ်ၶိုၼ်ႈၵၢတ်ႇၶိုၼ်ႈၵျွင်းၼႆႉ ပီႈၼွင်ႉတႆးႁဝ်းတေဝႆႉ လွင်ႈၼႆႉ လွင်ႈယႂ်ႇ လွင်ႈယႂ်ႇၼေႃႈ။ ၵူၼ်းတီႈမီးၸႂ် ၶႂ်ႈလူႇၶႂ်ႈတၢၼ်း ၶႂ်ႈၵႂႃႇဝတ်ႉၵႂႃႇဝႃး ထမ်းပုၼ်ႇႁဵတ်းၵၢၼ်ၵုသူဝ်ႇဢႃႈၼေႃႈ။ ႁဝ်းၵေႃႈဢမ်ႇလႆႈမၢႆၶႂၢမ်းဝႃႈ ပီႈၼွင်ႉတၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉၶိူဝ်း ပိူၼ်ႈႁဵတ်းၶႂၢမ်းလီ ပိူၼ်ႈၶဝ်ႈဝတ်ႉၶဝ်ႈဝႃး ပိူၼ်ႈႁဵတ်းၵၢၼ်ၵုသူဝ်ႇ ၵေႃႈဢမ်ႇၸႂ်ႈၶႃႈ။ တႄႇဝႃႈ ႁဝ်းမႃးလၢတ်ႈလွင်ႈၼႂ်းၸၢဝ်းၶိူဝ်းပီႈၼွင်ႉၵူၼ်းတႆးႁဝ်းၼၼ်ႉၼႃႇၼေႃႈ။ ႁဝ်းလၢတ်ႈလွင်ႈၸၢဝ်းၶိူဝ်းပီႈၼွင်ႉၸၢဝ်းတႆးႁဝ်းၼႃႇ ၽႃႇသႃႇလႄႈ ၽိင်ႈငႄႈၽိင်ႈထုင်းလႄႈ ဝတ်ႉထၼထမ်းႁဝ်းၼႆႉ ယႂ်ႇၵႂၢင်ႈၽႆးသၢၼ် ၸၢဝ်းၶိူဝ်းတႆးႁဝ်းၶႃႈၼႃႇ။ ၶႃႈၵေႃႈမိူၼ်ၵၼ် ၼႂ်းဝႃႈတီႈၶႃႈပဵၼ်ပီႈၼွင်ႉၵူၼ်းတႆးၵေႃႉၼိုင်ႈ လႄႈ ပဵၼ်ၶျွင်ႈယူႇထုပ်ႉပိူဝ်ႇ ၶွင်ပီႈၼွင်ႉၵူၼ်းတႆးႁဝ်း တႄႉ ၵေႃႈပဵၼ်ၵူၼ်းတီႈႁၵ်ႉသႃ ၽိင်ႈငႄႈၽိင်ႈထုင်း ၽႃႇသႃႇ ၽိင်ႈငႄႈၽိင်ႈထုင်းတႆးႁဝ်း ၼႃႇ ႁႂ်ႈႁဝ်းႁႃးပီႈၼွင်ႉ ၵေႃႈတေလႆႈမီး ပိူၼ်ႈႁွင်ႉဝႃႈ မီးၸိုဝ်ႈမီးသဵင်ၵႂႃႇတၢင်းၼႃႈၼၼ်ႉ လႄႈမီး ၵူၼ်းပီႈၼွင်ႉတၢင်ႇၸၢဝ်းၶိူဝ်း လႆႈမႃးႁူႉၸၵ်းၼမ်ၼမ် ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼၼ်ႉ ဝႃႈၵၢၼ်ႁဵတ်းၶဝ်ႈၽၵ်းတႆးႁဝ်း ဝႃႈၵၢၼ် ဝတ်ႉထၼထမ်း မေႇၼူးတၢင်းတိူင်းၶွင်တႆးႁဝ်း ဝႃႈသုတ်ႉသိူဝ်ႈၽႃႈ ဢေႇၵလၵ်ႉၶႂၢမ်းပဵၼ်တႆးႁဝ်း ဝႃႈလွင်ႈၶီႈလႅင်တႆးႁဝ်းၼၼ်ႉၼႃႇၶႃႈၼေႃႈ။ ႁဝ်းၵေႃႈ ႁၵ်ႉသႃဝႆႉ ဢၼ်ၵဝ်ႇၵႄႇ ဢၼ်ယၢဝ်းၼၢၼ်း ၼင်ႇၵေႃႈတေ ဢမ်ႇႁူင်ႈ ဢမ်ႇႁၢႆ ဢမ်ႇဝၢႆးၼၼ်ႉၼႆႉ ႁဝ်းၵေႃႈပဵၼ်ၵူၼ်းတီႈႁၵ်ႉသႃဝႆႉ။ လႄႈၵေႃႈ ပေႃးမႃးဝူၼ်ႉတႄႉတႄႉၼႆ ပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈပႃးၵူႈၵေႃႉၶႃႈၼႃႇ။ ၵဵဝ်ႇၵပ်းလွင်ႈၵၢၼ်တီႈၶႃႈႁဝ်းႁဵတ်းၶျွင်ႈ ႁိုဝ် ဝီႇတီႇဢူဝ်ႇ ႁိုဝ်ဝႃႈ ထမ်းၶျွင်ႈယူႇထုပ်ႉၼႆႉၶႃႈၼႃႇ ၵေႃႈ မၼ်းမၢႆၵႂၢမ်းဝႃႈ မၼ်းမုင်ႈမွၵ်ႇလၢတ်ႈထိုင်ဝႃႈ ၵၢၼ်တီႈဝႆးရုၼ်ႈယုၵ်ႉမႂ်ႇ ပၢၼ်ၵၢင်ၵူၼ်းၼိုင်ႈၵေႃႉၼႆႉ တေဢဝ်ၵႂၢမ်းသူၼ်ၸႂ်လႄႈ သႂ်ႇၸႂ် ပိူဝ်ႈတႃႇတေမႃးႁဵတ်းၵဵဝ်ႇၵပ်းလွင်ႈဝတ်ႉထၼထမ်းၶွင်တႆးႁဝ်းၼၼ်ႉ ဢမ်ႇၼၼ်ၵေႃႈ သူၼ်ၸႂ် ၶႂၢမ်းၵဝ်ႇၵႄႇ ဢၼ်လမ်ႉလိုၵ်ႉၶွင်ယၢဝ်းၼၢၼ်းၶွင်တႆးႁဝ်း တင်ႈတႄႇပၢၼ်ပူႇပၢၼ်မွၼ်ႇ ပၢၼ်ပႃႈပၢၼ်လုင်း ပၢၼ်ၼႃႉပၢၼ်ဢႃႁဝ်းမႃး။ ပေႃးမႃးဝူၼ်ႉတူၺ်းၼႂ်းလူၺ်ႈလွင်ႈ ၵၢပ်ႈပၢၼ်မႂ်ႇယုၵ်ႉမႂ်ႇၼႆႉ လုၵ်ႈလၢၼ် ပီႈၼွင်ႉတႆးႁဝ်းၼႆႉၵေႃႈ ပေႃးဝႃႈ ဢမ်ႇမီးၵူၼ်းၼႄႉၼမ်းမွၵ်ႇလၢတ်ႈသင်ႇသွၼ်ပၼ်ၵေႃႈ တေဢမ်ႇႁဵတ်း တေဢမ်ႇႁဵတ်းယဝ်ႉ တေဢမ်ႇပေႃးႁူႉတႄႉတႄႉ။ တႄႉၶႃႈႁဝ်းဢႃႈ ပဵၼ်ၵူၼ်းတီႈၶႂ်ႈတိုၵ်းသူၼ်း ပၼ်လုၵ်ႈပၼ်လၢၼ် ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ဢမ်ႇဝႃႈယူႇတီႈၸမ်တီႈၵႆ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ၶႃႈႁဝ်းပဵၼ်ၵူၼ်းတီႈႁၵ်ႉသႃၽိင်ႈငႄႈၽိင်ႈထုင်း တိုၵ်းသူၼ်းပၼ်ၵႂၢမ်းပဵၼ်ပီႈၼွင်ႉၵူၼ်းတႆး လႄႈ ဢေႇၵလၵ်ႉၵႂၢမ်းပဵၼ်တႆးႁဝ်းၼၼ်ႉ ၼင်ႇႁိုဝ်ပေႃးတေလႆႈ ၶိူဝ်းႁိူင်းၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼၼ်ႉ ၶႃႈၵေႃႈမီးတၢင်းၶတ်းၸႂ် ယင်းယိူင်းဢၢၼ်း ယင်းၶႆႈၸႂ်ထိုင် ၵူႈၸဝ်ႈၵူႈတူၼ်ၵူႈပႃးၵူႈၵေႃႉ ၽၢႆႇၸၢႆးယိင်း ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ဢမ်ႇဝႃႈယူႇတီႈၸမ်တီႈၵႆ ၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈ ၶႃႈၼႃႈ။ ပေႃးၵေႃႉလႂ်သေဢမ်ႇဝႃႈၼေႃႈ ပေႃႈမႄႈပီႈၼွင်ႉ ပႃႈၼႃႉလုင်းဢႃ ၵေႃႉလႂ်သေဢမ်ႇဝႃႈ ၼွင်ႉယိင်းၼွင်ႉၸၢႆး ၵူႈၵေႃႉၶႃႈၼေႃႈ လႆႈၶဝ်ႈမႃးႁၼ်ၶလိပ်ႉ လႆႈၶဝ်ႈမႃးႁၼ်ဝီႇတီႇဢူဝ်ႇ လႆႈၶဝ်ႈမႃးႁၼ် ၼႅဝ်းဢေႇၵလၵ်ႉၵႂၢမ်းပဵၼ်တႆးႁဝ်း လႆႈၶဝ်ႈမႃးႁၼ်သိူဝ်ႈၽႃႈ ၶျုတ်ႉပရၸမ်ၸၢတ်ႈ ဢေႇၵလၵ်ႉၵႂၢမ်းပဵၼ်ၵူၼ်းတႆးႁဝ်းၼၼ်ႉ ယုၵ်ႉတူဝ်ယၢင်ႇ ပုင်ႇတႅၵ်ႈမၼ်းၵေႃႈ သိူဝ်ႈဝႃႈ ၶူဝ်း ၵေႃႈသိူဝ်ႈတႆး ၵူၼ်းတႆး ၶႃႈၼေႃႈ။ သိူဝ်ႈတႆး ၵူၼ်းတႆးၼႆႉ ၶႂ်ႈႁၼ်ၵေႃႈ ပီႈၼွင်ႉတၢင်ႇၵဝ်ႇၶိူဝ်း ပိူၼ်ႈထၢမ်ၶႃႈၼႃႈ။ ပေႃးမႃးလၢတ်ႈလူၺ်ႈလွင်ႈၼႂ်း FC ၶွင်ၶႃႈႁဝ်းၼႃႈ၊ လၢတ်ႈလူၺ်ႈလွင်ႈၼႂ်း FC ၶွင်ၶႃႈႁဝ်း တွၼ်ႈတႃႇပေႃႈမႄႈပီႈၼွင်ႉၸၢဝ်းထႆး ၵူႈၵေႃႉၵူႈၵူၼ်းၼႃႈ တီႈဢၼ်ၼႂ်းသူၼ်းၽၢၵ်ႈဢိုၼ်ႇ သူၼ်းၽၢၵ်ႈတၢင်ႇတီႈၼႆႉၶႃႈၼႃႈ၊ ဢၼ်ဢမ်ႇၸႂ်ႈၼႂ်းသူၼ်းၽၢၵ်ႈၼိူဝ်ၶွင်တၢင်းၼိူဝ်ၼႆႉၶႃႈၼႃႈ။ ပေႃးဝႃႈပဵၼ်ပီႈၼွင်ႉတင်းၵူၼ်းတၢင်းၽၢၵ်ႈတႂ်ႈႁႃႉ ၵူၼ်းတၢင်းၽၢၵ်ႈၵၢင်ႁႃႉ တၢင်းၽၢၵ်ႈဢီႇသၢၼ်ႇ ၵႂႃႇတၢင်းပုၼ်ႉၼႃႈ၊ ဢမ်ႇၼၼ်ၵေႃႈ ပဵၼ်ပီႈပေႃႈမႄႈပီႈၼွင်ႉ တၢင်ႇဝၢၼ်ႈတၢင်ႇမိူင်း တၢင်ႇၶိူဝ်းၶိူဝ်း တီႈပဵၼ် FC ၶွင်ၶႃႈႁဝ်း ၼႂ်းၶျွင်ႈထမ်းဢႃႁၢၼ်ပိုၼ်းဝၢၼ်ႈၵူၼ်းတႆးၶႃႈၼႃႈ။ ထၢၼ်ႈလႂ်ၵေႃႈ ပိူၼ်ႈၵေႃႈထၢမ်ထိုင်လူၺ်ႈလွင်ႈ ၶျုတ်ႉပိုၼ်းမိူင်း ဢၼ်ၵေႃႈ ၶျုတ်ႉဢေႇၵလၵ်ႉၵႂၢမ်းပဵၼ်တႆးႁဝ်းၼၼ်ႉ သိူဝ်ႈၽႃႈတီႈၶႃႈသႂ်ႇၼၼ်ႉၵေႃႈ ၼိုင်ႈ ၵူၼ်းတႆး သိူဝ်ႈတႆး တူၺ်းသၽေႃႉႁဝ်းဝႃႈ ဢိၵ်ႇတူၺ်းလွင်ႈပႃးတင်းသိူဝ်ႈၽိုၼ်ၼႆႉ မၼ်းပဵၼ်သိူဝ်ႈဢေႇၵလၵ်ႉ ပရၸမ်ၶျွင်ႈၶွင်ၶႃႈႁဝ်း ၶျွင်ႈထမ်းဢႃႁၢၼ်ပိုၼ်းဝၢၼ်ႈၵူၼ်းတႆး ႁိုဝ် ၶျွင်ႈယူႇထုပ်ႉၶွင်ၶႃႈႁဝ်း ၶျွင်ႈတႆးႁဵတ်းၶဝ်ႈၽၵ်းၼၼ်ႉၼႆႉ မီးပေႃႈမႄႈပီႈၼွင်ႉ တၢင်ႇၸိူဝ်ႉတၢင်ႇၶိူဝ်း ၸၢဝ်းၶိူဝ်းၶႄႇ ထၢမ်ထိုင် လၢႆထၢၼ်ႈလၢႆၵေႃႉလၢႆၵူၼ်းၶႃႈၼႃႈ။ ပေႃးၶႃႈႁဝ်းၵႂႃႇၶိုၼ်ႈလၢႆႉသူတ်းၼၼ်ႉၵေႃႈ ၶႃႈႁဝ်းလႆႈၵႂႃႇဢတ်းၶလိပ်ႉ ဢတ်းဝီႇတီႇဢူဝ်ႇၼႆႉ ၶႃႈႁဝ်းလႆႈလူင်းၵႂႃႇၶလိပ်ႉ ပေႃးၶဝ်ႁၼ် သႂ်ႇၶျုတ်ႉသႂ်ႇသိူဝ်ႈၽႃႈၸိူင်ႉၼႆ ၶဝ်တေထၢမ်ၶွမ်းမႅၼ်ႉၶဝ်မႃးၶႃႈဝႃႈ မီးၶၢႆယူႇႁႃႉ ၶႂ်ႈလႆႈ သိုဝ်ႉၵႃႈလႂ် တိတ်းတေႃႇၵႃႈလႂ် ႁႃၵႃႈလႂ် မီး FC လၢႆၵေႃႉလၢႆၵေႃႉလၢႆၵူၼ်းလၢႆထၢၼ်ႈ ပိူၼ်ႈထၢမ်ထိုင်ၼႃႈ တီႈပဵၼ် FC တၢင်ႇဝၢၼ်ႈတၢင်ႇမိူင်းၼၼ်ႉ တႄႉပိူၼ်ႈမီးတၢင်းဢၼ်လႄႈ ၶႂၢမ်းသူၼ်ၸႂ် ၶႂ်ႈႁူႉၶႂ်ႈႁၼ် ၶႂ်ႈသႂ်ႇသိူဝ်ႈၽႃႈ ၶွင်ပီႈၼွင်ႉၵူၼ်းတႆးႁဝ်းၼႃႈ။ တႄႉၶႃႈမႃးလွမ်မုၼ်းတူၺ်းၼႃႈ ၶႃႈၵေႃႈလီၸႂ် လီၸႂ်လႄႈ မီးတၢင်းသိူဝ်းၸႂ်လႄႈ မီးတၢင်းပျေႃႇတၢင်းမူၼ်ႈ တီႈတႄႉမၼ်း ပိူင်တႅၵ်ႈဝႃႈမၼ်းၵေႃႈ တီႈတႄႉမၼ်းၵေႃႈ ႁႂ်ႈမီးၵူၼ်းတၢင်ႇဝၢၼ်ႈတၢင်ႇမိူင်းယူႇ ၵူၼ်းၵူႈၸၢဝ်းၶိူဝ်း ဢၼ်ပိူၼ်ႈၶႂ်ႈႁူႉၶႂ်ႈႁၼ် ပိူၼ်ႈၶႂ်ႈ ၸိူၵ်ႈသႂ်ႇ ပိူၼ်ႈၶႂ်ႈႁူႉၶႂ်ႈႁၼ် ၶႂ်ႈ ၵဵဝ်ႇၵပ်းလွင်ႈဝတ်ႉထၼထမ်းၶွင် မေႇၼူးတၢင်းတိူမ်းႁဝ်း ႁဵတ်းၵႃႈ ၵႂၢမ်းပဵၼ်ပီႈၼွင်ႉၵူၼ်းတႆး ဢေႇၵလၵ်ႉၵႂၢမ်းပဵၼ်တႆးႁဝ်းၼၼ်ႉ လိူင်ၶဵဝ်လႅင် ၼၼ်ႉၵေႃႈ သိူဝ်ႈၽႃႈၶျုတ်ႉ ပရၸမ် ၸိူဝ်ႉၸၢတ်ႈႁဝ်းၼၼ်ႉၵေႃႈၼေႃႈ ၼၼ်ႉၵေႃႈ သိူဝ်ႈၽႃႈၵူၼ်းတႆးႁဝ်း ဢၼ်လီ ဢၼ်ႁၢင်ႈလီ ဢၼ်ငဝ်းငၢမ်းၶႃႈၼေႃႈ ဢၼ်ႁၢင်ႈလီ ဢၼ်ငဝ်းငၢမ်း ဢၼ်ၶႅမ်ႉလႅပ်ႈ တူၺ်းယဝ်ႉ မၼ်းပွင်ႇလႅင်းၸႅင်ႈထိုင် မၢႆၵႂၢမ်းဝႃႈ ၶျုတ်ႉၼႂ်းၵႂၢမ်းပဵၼ်ဢေႇၵလၵ်ႉၶွင်တႆးႁဝ်းၼေႃႈ ဢဝ်လၢတ်ႈပႆၼေႃႈ ၶွင်တႆးႁဝ်း ပေႃးႁဝ်းမီးပွႆးမီးလၢမ်းၵႃႈလႂ် ဢမ်ႇဝႃႈပဵၼ်ၵၢၼ် ၵႂႃႇလူႇၵႂႃႇတၢၼ်း ၶိုၼ်ႈၵၢတ်ႇၶိုၼ်ႈၵျွင်းၵႃႈလႂ်ၵေႃႈ ပေႃးပိူၼ်ႈႁၼ်ႁဝ်း လွင်းၸႂ်ႉသၢႆတႃလႄႈတူၺ်းၶႃႈၼႃႈ ပီႈၼွင်ႉတၢင်ႇၸိူဝ်ႉၶိူဝ်းၼႃႈ ႁဝ်းဝႃႈ ယုၵ်ႉပုင်ႇတႅၵ်ႈမၼ်းၵေႃႈ ပီႈၼွင်ႉၸၢဝ်းၾရင်ႇ ၸၢဝ်းဢင်းၵိတ်ႉၼေႃႈ ၸၢဝ်းၶႄႇ ၵူႈတီႈၵူႈတၢင်း ႁဝ်းဝႃႈ ပီႈၼွင်ႉတီႈဢမ်ႇၸႂ်ႈၼႂ်းပွတ်းမိူင်း တၢင်းပွတ်းမိူင်းထႆးၼႆႉၶႃႈၼႃႈ တီႈပဵၼ်ယူႇတၢင်းတၢင်ႇမိူင်းၼႆႉၶႃႈၼႃႈ ပေႃးပိူၼ်ႈမႃးႁၼ်ၼႆ ပိူၼ်ႈ မိူၼ်ၸိူင်ႉပိူၼ်ႈမီး တၢင်းၶႆႈၸိူၵ်ႈ ၶႆႈႁူႉၶႆႈႁၼ် မၼ်းပဵၼ်လူၺ်ႈလွင်ႈဝတ်ႉထၼထမ်း လႄႈ ၵၢၼ်ၸူႉတုမ်ႁူမ်ႈၵၼ်သေ ၶဝ်ႈဝတ်ႉၶဝ်ႈဝႃး ၶဝ်ႈၵျွင်း ႁူမ်ႈၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ၼၼ်ႉလီ ပိူၼ်ႈၸိူၵ်ႈတူၺ်းၼႃႇ ၸိူၵ်ႈတူၺ်း။ တႄႇပေႃးႁဝ်းပီႈ ႁဝ်းႁႃးပီႈၼွင်ႉ ဢၼ်ပိူၼ်ႈ ဢၼ်ႁဝ်းလၢတ်ႈလႆႈၵႂၢမ်းၽႃႇသႃႇဢင်းၵိတ်ႉ လၢတ်ႈလႆႈၵႂၢမ်းတၢင်ႇဝၢၼ်ႈတၢင်ႇမိူင်းတၢင်ႇၵမ်းၶိုၼ်းၼၼ်ႉ ႁဝ်းၵေႃႈ တေ ပွၵ်ႇလႅင်းထိုင်ပိူၼ်ႈ ပိူၼ်ႈႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉ ဢထိပၢႆၼႄပိူၼ်ႈ မၼ်းပဵၼ်ၸိူင်ႉၼႆ တီႈၵႂႃႇတီႈမႃးၶွင်တႆးႁဝ်းၼၼ်ႉ မၼ်းပဵၼ်ၸိူင်ႉၼႆ ပိူၼ်ႈၵေႃႈတေလႆႈႁူႉလႆႈၶဝ်ႈၸႂ် ၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းၼႆႉၵေႃႈ ပဵၼ်ၶျွင်ႈ ထမ်းဢႃႇႁၢၼ်ပိုၼ်းဝၢၼ်ႈၵူၼ်းတႆး ဝႃႈ ၶျွင်ႈတႆးႁဵတ်းၶဝ်ႈၽတ်း လႄႈၵေႃႈပဵၼ် ယူႇထုပ်ႉပႃႇ တီႈဢၼ် တိုၵ်းသူၼ်းလႄႈ တီႈဢၼ်ၶတ်းၸႂ် ႁဵတ်း ၵဵဝ်ႇၵပ်းပဵၼ်လွင်ႈ ဝတ်ႉထၼထမ်း တင်ႈတိူမ်းၶွင်တႆးႁဝ်းလႄႈ မေႇၼူႇတင်ႈတိူမ်းၶွင်တႆးႁဝ်းၼၼ်ႉ ဢေႇၵလၵ်ႉ ၵႂၢမ်းပဵၼ်ၵူၼ်းတႆးႁဝ်း ဢၼ်ၵဝ်ႇၵႄႇယၢဝ်းၼၢၼ်း တင်ႈတႄႇပၢၼ်ပူႇပၢၼ်မွၼ်ႇ ပၢၼ်ၼႃႉပၢၼ်ဢႃပၢၼ်လုင်းႁဝ်းမႃး မႃးထိုင်ၼႂ်းယၢမ်းပွင်မိူဝ်ႈလဵဝ် ၶႃႈၵေႃႈယင်းပဵၼ်ဝႆးရုၼ်ႈယုၵ်ႉမႂ်ႇ ပၢၼ်ၵၢင်ၵူၼ်း တႄႇၶႃႈၵေႃႈ ႁၵ်ႉသႃၽိၼိၽိၼ်ႇထုင်း ႁၵ်ႉသႃၵႂၢမ်းၵဝ်ႇၵႄႇ ၵႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်းလႄႈ ဢေႇၵလၵ်ႉၵႂၢမ်းပဵၼ်တႆးႁဝ်းၼၼ်ႉ ၶႃႈႁဝ်းပဵၼ်ၵူၼ်းတီႈႁၵ်ႉသႃ။ ပေႃးမႃးဝူၼ်ႉတႄႉ ၵုင်ႇတႅၵ်ႈပိူင်ယူႇတႄႉတႄႉ ၶႃႈႁဝ်းဢမ်ႇလႆႈႁဵတ်းၵၢၼ်ၵူၼ်းသုၼ်ႇတူဝ်ၶႃႈၼႃႇ။ ၵၢၼ်တီႈၶႃႈႁဵတ်းၶျွင်ႈ ႁိုဝ်ႁဵတ်းၶလိပ်ႉ ႁိုဝ်ႁဵတ်းဝီႇတီႇဢူဝ်ႇ ႁိုဝ်ဝႃႈလႆႈဢပ်ႉလူတ်ႉတၢင်ႇလူင်းဝႆႉၵႂႃႇပၼ်တၢင်းၼိူဝ်ၶျွင်ႈယူႇထုပ်ႉၶွင်ၶႃႈၶႃႈၼႃႇ ပီႈၼွင်ႉတၢင်ႇဝၢၼ်ႈတၢင်ႇမိူင်းတၢင်ႇၸၢဝ်းၶိူဝ်း ပိူၼ်ႈၵေႃႈလႆႈႁူႉလႆႈႁၼ်။ ပေႃးၶႃႈၵႂႃႇလၢတ်ႈလူၺ်ႈလွင်ႈၶႃႈႁဵတ်းၶလိပ်ႉႁဵတ်းဝီႇတီႇဢူဝ်ႇ ဢီႈသင်ၵေႃႈယဝ်ႉ ဝႃႈၶႃႈတေႁဵတ်းၶဝ်ႈႁဵတ်းၽၵ်း ဝႃႈၶႃႈတေၵႂႃႇၵျွင်း ၶႃႈတေပႃးၵႂႃႇလႄႇႁႆႈလႄႇသူၼ်ၵၼ်ၼၼ်ႉၵေႃႈ ငၢႆႈၵၼ်ၼႃႇ။ ၶႃႈတေမီးၶႂၢမ်းၽယၢမ်းလၢတ်ႈလူၺ်ႈလွင်ႈထိုင် ဢေႇၵလၵ်ႉၶႂၢမ်းပဵၼ်တႆးႁဝ်း။ ပီႈၼွင်ႉ FC ၶွင်ၶႃႈ တီႈၶဝ်ႈမႃးတိတ်းတၢမ်းၶႃႈမႂ်ႇမႂ်ႇၵေႃႈလီ ယင်းပႆႇတိတ်းတၢမ်းၵေႃႈလီ လွင်းမႃးဝူၼ်ႉလႄႈထတ်းသၢင်တူၺ်း ၼႂ်းဝီႇတီႇဢူဝ်ႇၶွင်ၶႃႈ ၼႂ်းတႄႇလၼိုင်ႈႁူဝ်ၼၼ်ႉၶႃႈ။ ၶႃႈတေလၢတ်ႈလူၺ်ႈလွင်ႈၵႂၢမ်းပဵၼ်ပီႈၼွင်ႉၵူၼ်းတႆး ဢေႇၵလၵ်ႉၵႂၢမ်းပဵၼ်ပီႈၼွင်ႉၸၢဝ်းတႆးႁဝ်းၼႃႇ။ ယဝ်ႉၶႃႈတေလၢတ်ႈလူၺ်ႈလွင်ႈ ၸူၼ်ၽဝ်ႇ ႁဝ်းပဵၼ်ၽဝ်ႇပီႈၼွင်ႉၵူၼ်းတႆး ႁိုဝ် ၸၢဝ်းထႆးယႂ်ႇ ႁိုဝ် ရတ်ႉသျႃး ႁဝ်းဢမ်ႇၸႂ်ႈၵူၼ်းမၢၼ်ႈ ဢမ်ႇၸႂ်ႈၵူၼ်းၽမႃႉ။ ၶႃႈတေမီးၶႂၢမ်းၽယၢမ်း ယႅၵ်ႈယႅၵ်ႈလႄႈ ပွင်ႇလၢတ်ႈထိုင်ပီႈၼွင်ႉ FC ၸၢဝ်းတၢင်ႇပရထဵတ်ႈၼႃႇ လႄႈၵေႃႈ ပီႈၼွင်ႉၸၢဝ်းထႆး ထုၵ်ႉထၢၼ်ႈထုၵ်ႉၵူၼ်းၼႃႇ ၼင်ႇႁိုဝ်ပိူၼ်ႈပေႃးတေလႆႈႁူႉဝႃႈ ႁဝ်းၶိုဝ်းပီႈၼွင်ႉၸၢဝ်းထႆးယႂ်ႇ ႁဝ်းၶိုဝ်းပီႈၼွင်ႉၸၢဝ်းရတ်ႉသျႃး ႁဝ်းၶိုဝ်းပီႈၼွင်ႉၵူၼ်းတႆး လႄႈ မီးၽႃႇသႃႇ ၽိင်ႈငႄႈၽိင်ႈထုင်း လႄႈ မီးဢေႇၵလၵ်ႉ ၵႂၢမ်းပဵၼ် တူင်ႇၸိူဝ်ႉၸၢတ်ႈၶွင်ႁဝ်းၵေႃႈ ၼၼ်ႉၵေႃႈၶိုဝ်း လိူင်ၶဵဝ်လႅင်။ ပီႈၼွင်ႉႁဝ်းၶႃႈ FC ၵေႃႉလႂ်ၼႃႇ ဢၼ်ၼႆႉၶႃႈၵေႃႈ ဢမ်ႇလႆႈမၢႆၵႂၢမ်းဝႃႈ ပီႈၼွင်ႉ FC ၶွင်ၶႃႈ ၸၢဝ်းတႆး ဢမ်ႇလႆႈမႃးတိတ်းတၢမ်းပၼ်ၶႃႈႁဝ်း ၼမ်ၶွင်ၸႂ် မီး တႄႇၼႂ်းၶျွင်ႈၶွင်ၶႃႈ ၶျွင်ႈယူႇထုပ်ႉၶွင်ၶႃႈ ၶျွင်ႈထမ်းဢႃႇႁၢၼ်ပိုၼ်းဝၢၼ်ႈၶွင် ၶျွင်ႈထမ်းဢႃႇႁၢၼ်ပိုၼ်းဝၢၼ်ႈၵူၼ်းတႆး ၶျွင်ႈယူႇထုပ်ႉၶွင်ၶႃႈၼႆႉၶႃႈ ၼႂ်း 100% ၼႆႉ မီးယူႇ 80% ၶႃႈ တီႈပဵၼ်ပီႈၼွင်ႉၸၢဝ်းတၢင်ႇၸၢတ်ႈ လႄႈ ပီႈၼွင်ႉၸၢဝ်းထႆးၼႃႇ တီႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်းယူႇ တီႈမႃးပဵၼ် FC ၶွင်ၶႃႈယူႇ တီႈပိူၼ်ႈၶႂ်ႈမႃးႁူႉၵႂၢမ်းပဵၼ်ဢေႇၵလၵ်ႉ ၵႂၢမ်းပဵၼ်တႆးႁဝ်း ပီႈၼွင်ႉၸူၼ်ၽဝ်ႇၸၢဝ်းတႆးႁဝ်း လႄႈ ရတ်ႉသျႃးၼႃႇ မီးပီႈၼွင်ႉၸၢဝ်းထႆး ၼႂ်း 100% ၼႆႉ မီးယူႇ 80% ၶႃႈၼႃႇ ပီႈၼွင်ႉၸၢဝ်းထႆးၶႃႈၼႃႇ။ လိူဝ်သေၼၼ်ႉ 20% ၵေႃႈပဵၼ်ပီႈၼွင်ႉၸၢဝ်းတၢင်ႇၸၢတ်ႈၶႃႈၼႃႇ။ ၵွပ်ႈၼႆသေလႄႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉ FC ၶွင်ပီႈၼွင်ႉၸၢဝ်းတႆးႁဝ်း ၽူႈလႂ်သေဢမ်ႇဝႃႈ ယူႇၼႂ်းမိူင်းတႆးပွတ်းပိုၼ်ႉ ယူႇၼႂ်းမိူင်းထႆး ယူႇၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် ၵူႈဢွင်ႈတီႈၼၼ်ႉ ၼင်ႇႁိုဝ် ပေႃးတေလႆႈၶဝ်ႈမႃးပဵၼ်ဢဵၼ်ပဵၼ်ႁႅင်း ပေႃးတေလႆႈၶဝ်ႈမႃးပဵၼ် ပၢႆးဝူၼ်ႉၵေႃႈ ၼမ်ႉၼိုင်ႈၸႂ်လဵဝ် ၵႂၢမ်းပဵၼ်ပီႈၼွင်ႉၵူၼ်းတႆး ၵႂႃႇ ၵူၼ်းတီႈႁၵ်ႉသႃ ၽိင်ႈငႄႈၽိင်ႈထုင်းတႆးႁဝ်း ၵူၼ်းတီႈႁၵ်ႉသႃ ၵႂၢမ်းၵဝ်ႇၵႄႇယၢဝ်းၼၢၼ်း ၶွင်ပီႈၼွင်ႉၸၢဝ်းတႆးႁဝ်းၼၼ်ႉ ယုၵ်ႉပိူင်တႅၵ်ႈမၼ်းၵေႃႈ လိူင် ၶဵဝ် လႅင် ၶူဝ်ငဝ်ႈတႆးႁဝ်း ၵႂၢမ်းပဵၼ်တူဝ်ငဝ်ႈတႆးလႄႈ ဢေႇၵလၵ်ႉ ၵႂၢမ်းပဵၼ်တႆးႁဝ်းၼၼ်ႉ သိူဝ်ႈၽႃႈတီႈသႂ်ႇသုတ်ႉတႆးႁဝ်းၼၼ်ႉ ၼင်ႇႁိုဝ်ပေႃးပဵၼ်တီႈ ပီႈၼွင်ႉတၢင်ႇၸၢဝ်းၶိူဝ်း ပီႈၼွင်ႉတၢင်ႇဝၢၼ်ႈတၢင်ႇမိူင်း ၶႂ်ႈလႆႈ ၶႂ်ႈတူၺ်း ၶႂ်ႈႁူႉၸၵ်း ၶႂ်ႈမႃးလဵပ်ႈႁဵၼ်းၵူၺ်းၶႃႈၼႃႈ။ ပီႈၼွင်ႉတႆးႁဝ်းၵူႈၵေႃႉ လုၵ်ႈလၢၼ်ၵူႈၵေႃႉၶႃႈၼႃႈ ႁဝ်းမႃးပၼ်ႁႅင်းၶႃႈႁဝ်းၼႃႈ။ ပေႃးမီးပၢႆးဝူၼ်ႉႁေ ပေႃးမီးတၢင်းဝူၼ်ႉလႆႈ ၶႂ်ႈၸႂ်ထိုင် ၵဵဝ်ႇၵပ်းလူၺ်ႈလွင်ႈၶႂၢမ်းပဵၼ်ဢေႇၵလၵ်ႉတႆးႁဝ်းၼၼ်ႉၼႆ ႁဝ်းမႃးပၼ်ႁႅင်းၶႃႈႁဝ်း ၼႂ်းၶျွင်ႈထမ်းဢႃႁၢၼ်ၵူၼ်းဝၢၼ်ႈၵူၼ်းတႆးၼႆႉၶႃႈၼႃႈ။ ဝီႇတီႇဢူဝ်ႇႁူဝ်လႂ်ၵေႃႈယဝ်ႉ မႃးပဵၼ်ၵၢၼ်ႁဵတ်းၶဝ်ႈၽၵ်း ဢဝ်မႃးပဵၼ်ၵၢၼ်ဢၽိပၢႆ ဢဝ်မႃးပဵၼ်ၵၢၼ်မႃးလၢတ်ႈတေႃႇဢူဝ်းၵၼ် ဢဝ်မႃးပဵၼ်ၵၢၼ်တီႈၶႃႈႁဝ်းလႆႈပႃး ပေႃႈမႄႈပီႈၼွင်ႉ FC ၵူႈၸဝ်ႈၵူႈတူၼ်ၵူႈပႃး တီႈဢၼ်ပဵၼ် FC ၶွင်ၶႃႈႁဝ်းယူႇလဵဝ်ၼႆႉ ၶႃႈပႃးၵႂႃႇႁႆႈၵႂႃႇသူၼ်ၵႂႃႇၼႃးၵႂႃႇၼၼ်ႉၵႂႃႇၼႆႉၶႃႈၼႃႈ။ ၶႃႈႁဝ်းမႃးလၢတ်ႈလူၺ်ႈလွင်ႈပီႈၼွင်ႉၸၢဝ်းၶိူဝ်းတႆးႁဝ်း မႃးလၢတ်ႈလူၺ်ႈလွင်ႈၶႂၢမ်းပဵၼ်ဢေႇၵလၵ်ႉတႆးႁဝ်းၼၼ်ႉၼႃႇ။ ပီႈၼွင်ႉ FC ၶွင်ၶႃႈႁဝ်း တီႈဢၼ်ၶဝ်ႈမႃးမႂ်ႇၵေႃႈလီ တီႈဢၼ်ပႆႇတိတ်းတၢမ်းၶွင်ၶႃႈႁဝ်းၵေႃႈလီၶႃႈၼႃႇ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း မႃးတိုၵ်းသူၼ်းၸွႆႈပၼ်ၶႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်းလႄႈ ယူႇထုပ်ႉပိူဝ်ႇၶွင်တႆးႁဝ်း တီႈႁၵ်ႉသႃၽိၼ်ႇငႄႈၽိၼ်ႇထုင်းတႆးႁဝ်း လႄႈ ႁၵ်ႉသႃၶႂၢမ်းဢၼ်ၵဝ်ႇၵႄႇ ဢၼ်ယၢဝ်းၼၢၼ်း ဢေႇၵလၵ်ႉၶႂၢမ်းပဵၼ်ၵူၼ်းတႆးႁဝ်း ယုၵ်ႉပုင်ႇတႅၵ်ႈၼမ်ႉတဝ်ႈသူင်း ၵုပ်ႉၵၢပ်ႇ သွၵ်းတိၼ်ၶဵဝ် ၸုမ်ႇပိုၼ်ႉလၢႆးၶွင်တႆးႁဝ်း သိူဝ်ႈၽႃႈၶႂၢမ်းပဵၼ်တႆးႁဝ်း သိူဝ်ႈၶူဝ်းတႆးလႄႈ သိူဝ်ႈၶိူင်ႈမိူင်းၶွင်တႆးႁဝ်းၼၼ်ႉ ႁၵ်ႉသႃဝႆႉၼႃႇ တဵမ်ႁႆႈ တဵမ်သူၼ် တဵမ်ၼႃး။ ပေႃးၶႃႈလူင်းၶလိပ်ႉ ႁိုဝ် ဢတ်းဝီႇတီႇဢူဝ်ႇလူင်းၼႆၵေႃႈ မီးတႄႉ ႁႆႈ သူၼ် ၼႃး သိူဝ်ႈၽႃႈ ၶႂၢမ်းပဵၼ်ဢေႇၵလၵ်ႉ။ ၶႃႈၵေႃႈ မီးတၢင်းၶတ်းၸႂ် မီးတၢင်းယိူင်းဢၢၼ်း ၸိူင်ႉၼၼ် ပဵၼ်ၵူၼ်းတီႈႁၵ်ႉသႃၽိၼ်ႇငႄႈၽိၼ်ႇထုင်းၶႃႈၼႃႇ။ ၵေႃႉလႂ်ၶႂ်ႈႁူႉ ၶႂ်ႈႁၼ် ၶႂ်ႈတိတ်းတၢမ်း ၶႂ်ႈပၼ်ဢဵၼ်ပၼ်ႁႅင်းၶႃႈႁဝ်း ၼင်ႇႁိုဝ်ႁဝ်းႁႃးပီႈၼွင်ႉ တေလႆႈမီးၸိုဝ်ႈမီးသဵင်ၵႂႃႇတၢင်းၼႃႈၼၼ်ႉ ၵၼ်ၵေႃႈ ႁဝ်းႁႃးပီႈၼွင်ႉ ၼင်ႇႁိုဝ်ပိူၼ်ႈပေႃးတေလႆႈႁူႉၸၵ်း ၶႂၢမ်းပဵၼ်တႆးႁဝ်းၵႂႃႇတၢင်းၼႃႈၼမ်ၼမ်ၼၼ်ႉ ယဝ်ႉၵေႃႈ မႃးပၼ်ဢဵၼ်ပၼ်ႁႅင်းၶႃႈႁဝ်း သူင်ႇႁူဝ်ၸႂ် သူင်ႇဢဵၼ်ႁႅင်း သူင်ႇၸႂ် သူင်ႇတၢင်းပၢႆးဝူၼ်ႉ တၢင်းႁူႉတၢင်းႁၼ်ထိုင် တၢင်းႁၼ်ၵွင်ႈ သူင်ႇၶဝ်ႈမႃးထိုင် ၶွမ်းမႅၼ်ႉၶဝ်ႈမႃး လၢတ်ႈတေႃႇလူၺ်ႈလွင်ႈၶႂၢမ်းပဵၼ်ဢေႇၵလၵ်ႉတႆးႁဝ်းၼၼ်ႉ ႁႂ်ႈၵႂႃႇလူင်းပၼ်တၢင်းသူဝ်ႇသျႄႇမီႇတီႇယႃႇ တၢင်းၶွင်ႇယူႇထုပ်ႉၶွင်ၶႃႈႁဝ်းၼၼ်ႉ ႁႂ်ႈပေႃႈမႄႈပီႈၼွင်ႉၵူႈၸၢဝ်းၶိူဝ်း ပႃးတင်းပီႈၼွင်ႉၸၢဝ်းထႆးၵူႈထၢၼ်ႈၵူႈၽၢၵ်ႇထိၼ်ႇ ပိူၼ်ႈတေလႆႈမႃးႁူႉၸၵ်း ပိူၼ်ႈတေလႆႈမႃးႁၼ်ထိုင်လူၺ်ႈလွင်ႈဝႃႈ ဢေႃႈ ၼႆႉပဵၼ်ၶျွင်ႈထမ်းဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆး ပဵၼ်ၶျွင်ႈပီႈၼွင်ႉၸူၼ်ၽဝ်ႇၶႃႈၼႃႇ။ ၶႃႈႁဝ်းၵေႃႈ မီးတၢင်းၶတ်းၸႂ် မီးတၢင်းယိူင်းဢၢၼ်း ဝူၼ်ႉထိုင်လူၺ်ႈလွင်ႈၶႂၢမ်းပဵၼ်တႆးလႄႈ ဢေႇၵလၵ်ႉၶႂၢမ်းပဵၼ်တႆးႁဝ်းၼၼ်ႉ ပီႈၼွင်ႉတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၵေႃႉလႂ်သေဝႃႈၼႃႇ ၶႂ်ႈတိုၵ်းသူၼ်း ၶႂ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းၶိုၼ်ႈယႂ်ႇ ၶႂ်ႈႁႂ်ႈၶႂၢမ်းပဵၼ်ပီႈၼွင်ႉၵူၼ်းတႆးလႄႈ ဢေႇၵလၵ်ႉၶႂၢမ်းပဵၼ်ၵူၼ်းတႆးၼႃႇ ႁႂ်ႈပိူၼ်ႈႁူႉၸၵ်းၵႂႃႇၼမ်ၼမ် ၼႂ်းသူဝ်ႇသျႄႇမီႇတီႇယႃႇ ၵဵဝ်ႇၵပ်းလွင်ႈဝတ်ႉထၼတင်ႈတိူမ်းၶွင်မေႇၼူး တင်ႈတိူမ်းၶွင်တႆးႁဝ်းၼၼ်ႉ ဢေႇၵလၵ်ႉၶႂၢမ်းပဵၼ်တႆးႁဝ်းၼၼ်ႉ ၼၼ်ႉၵေႃႈ ၶျွင်ႈယူႇထုပ်ႉပိူဝ်ႇၶွင်ပီႈၼွင်ႉၸၢဝ်းတႆး ႁိုဝ် ၸၢဝ်းထႆးယႂ်ႇႁဝ်းၼၼ်ႉ ႁႂ်ႈပေႃးပဵၼ်တီႈႁူႉၸၵ်းၵႂႃႇၼမ်ၼမ်ၼၼ်ႉၼႆ ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ၵူႈၸဝ်ႈၵူႈတူၼ်ၵူႈပႃး ဢမ်ႇဝႃႈယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈ ၵူႈဢိူင်ႇၵူႈလႅၼ်ၶႃႈၼႃႇ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ၼင်ႇႁိုဝ် ႁဝ်းႁႃးပီႈၼွင်ႉ ပေႃးတေလႆႈပဵၼ်တီႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈလႅၼ် ပေႃးလႆႈႁူႉၸၵ်းၵႂႃႇၼႆ ၶႃႈႁဝ်းၵေႃႈ မီးတၢင်းၶတ်းၸႂ် မီးတၢင်းယိူင်းဢၢၼ်း တွၼ်ႈတႃႇၼႂ်းဝၼ်းတၢင်းၼႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉ လႄႈ ၶျွင်ႈယူႇထုပ်ႉပိူဝ်ႇၶွင်ၶႃႈႁဝ်း ၶျွင်ႈထမ်းဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆး ၶျွင်ႈၼႆႉၶႃႈၼႃႇ မီးတၢင်းယိူင်းဢၢၼ်း မီးတၢင်းၶတ်းၸႂ် မီးတၢင်းၶတ်းၸႂ် မီးတၢင်းႁဵတ်း မီးတၢင်းသၢင်ႈ ပႃးႁႂ်ႈပေႃႈမႄႈပီႈၼွင်ႉလုၵ်ႈလၢၼ် ၸိူဝ်ႉၶိူဝ်းတႆးႁဝ်း ဢၼ်တိုၵ်ႉတေယႂ်ႇမႃး မႃးၵႃႈသုင်မႃး လုၵ်ႈလၢၼ်ၵေႃႈ ၼင်ႇႁိုဝ်ပေႃးတေလႆႈၶဝ်ႈမႃး ႁူႉၸၵ်းႁၵ်ႉသႃ ပီႈၼွင်ႉတႆးႁဝ်းၵႂႃႇတၢင်းၼႃႈၼၼ်ႉ ၶႃႈၵေႃႈမီးတၢင်းၶတ်းၸႂ် မီးတၢင်းယိူင်းဢၢၼ်းသေ ဢတ်းၶလိပ်ႉ ထမ်းဝီႇတီႇဢူဝ်ႇ လူင်းတၢင်ႇလူင်းပၼ်ဝႆႉၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈ ၽႄႈပိူင်ၵႂႃႇၵႆၵႆ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၼၼ်ႉ ၶႃႈၼႆႉၼႃႇ တီႈပီႈၼွင်ႉၵူၼ်းတႆးၵေႃႉၼိုင်ႈ ၸၢဝ်းထႆးယႂ်ႇၵေႃႉၼိုင်ႈ ပီႈၼွင်ႉၸူၼ်ၽဝ်ႇၶႃႈၼေႃႈ ႁဵတ်းၵၢၼ် ႁဵတ်းငၢၼ်း ႁဵတ်းဝီႇတီႇဢူဝ်ႇ ႁဵတ်းၶဝ်ႈၽၵ်းတႆးႁဝ်း ႁၵ်ႉသႃ ပီႈၼွင်ႉတႆးႁဝ်း လူင်းၵႂႃႇ ဢတ်းၶလိပ်ႉဝီႇတီႇဢူဝ်ႇ တၢင်ႇလူင်းဝႆႉပၼ်ၼမ်ၼမ်ၼႆၶႃႈၼေႃႈ။ ၶဝ်ႈမႃးပၼ်ႁႅင်းၶႃႈႁဝ်း တၢင်းၼႂ်းၶျွင်ႈ ထမ်းဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆးၼႆၶႃႈၼေႃႈ။ လႄႈၵေႃႈ ၶျွင်ႈတႆးႁဵတ်းၶဝ်ႈၽၵ်းၼႆၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်း ၶႃႈမီးဝေႇလႃး ၶႃႈၵေႃႈတေထမ်းၶလိပ်ႉ ထမ်းဝီႇတီႇဢူဝ်ႇ ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈမီးၼူတင်ႈတိူမ်းၶွင်တႆးႁဝ်း ဝတ်ႉထၼတင်ႈတိူမ်းၶွင်တႆး ၶႂၢမ်းဢၼ်ၵဝ်ႇၵႄႇၶွင်တႆးႁဝ်းၼၼ်ႉၼႆႉ ၶႃႈၵေႃႈတေပႃးတင်း ၽူႈၸွႆႈ တင်းမိုဝ်းသၢႆႉမိုဝ်းၶႂႃ မီးတင်းပႃႈၼႃႉလုင်းဢႃ မီးတင်းပူႇမွၼ်ႇမွၼ်ႇ ပူႇၼႃႉ ဢွၵ်ႇၶိင်း ပႃႈၼႃႉလုင်းဢႃၼႆႉ ၸိုဝ်ႈဝႃႈ ပီႈၼွင်ႉႁဝ်းၶဝ် မၢင်ၸဝ်ႈမၢင်တူၼ်မၢင်ပႃး ဢၼ်လႆႈမႃးတူၺ်းလႆႈမႃးႁၼ်ၼႂ်းၶလိပ်ႉၼႆႉၵေႃႈ ပေႃးၶဝ်လႆႈသဵင်ဝႃႈႁူႉၸၵ်းၼႆၵေႃႈ ၽၢၵ်ႇၶဝ်ႈမႃးၵူတ်းလၢႆႉပၼ် ၵူတ်းသျႄးပၼ် ၵူတ်းတိတ်းတၢမ်းပၼ် ၼႆၶႃႈၼေႃႈ။ ၶျွင်ႈထမ်ႇမႃႇႁၢၼ် ပၼ်ၵူၼ်းတႆးၶျွင်ႈၼႆႉ ၼင်ႇႁိုဝ်ပေႃးတေလႆႈပဵၼ်တီႈႁူႉၸၵ်းၵႂႃႇ ၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် ၵူႈဝၢၼ်ႈၵူႈမိူင်း ၵူႈၸၢဝ်းၶိူဝ်းၼၼ်ႉလႄႈ ၶျွင်ႈထမ်ႇမႃႇႁၢၼ် ၽိုၼ်းဝၢၼ်ႈၵူၼ်းတႆး ၶျွင်ႈၼႆႉ ဢမ်ႇၼၼ်ၵေႃႈ ၶျွင်ႈယူႇထုပ်ႉပိူဝ်ႇ ၶွင်ပီႈၼွင်ႉၸၢဝ်းတႆးႁဝ်း ႁဵတ်းပိူဝ်ႈတႃႇပဵၼ်ငႄႈပဵၼ်ပုင်း ႁဵတ်းပိူဝ်ႈတႃႇပီႈၼွင်ႉၸၢဝ်းတႆး ႁဵတ်းပိူဝ်ႈတႃႇတီႈပိူၼ်ႈတေမႃးႁူႉၸၵ်းၶႂၢမ်းပဵၼ်ဢေႇၵလၵ်ႉ ရၵ်ႉသႃပဵၼ်ငႄႈပဵၼ်ပုင်းတႆးႁဝ်းၼၼ်ႉၼႆ မီးၶျွင်ႈထမ်ႇမႃႇႁၢၼ် ၽိုၼ်းဝၢၼ်ႈၵူၼ်းတႆး ၶျွင်ႈၼႆႉ ထဝ်ႈၼၼ်ႉ ၼၼ်ႉၵေႃႈ ၶျွင်ႈၼႆႉၶျွင်ႈလဵဝ်ၶႃႈၼႃႈ။ တိုၵ်းသူၼ်းပၼ်လုၵ်ႈလၢၼ် တိုၵ်းသူၼ်းပၼ်ၸၢဝ်းၶိူဝ်းတႆးႁဝ်း တိုၵ်းသူၼ်းပၼ်ၶႂၢမ်းပဵၼ်ဢေႇၵလၵ်ႉတႆး ႁႂ်ႈႁိူဝ်ႈၶိုၼ်ႈယႂ်ႇၵႂႃႇပဵၼ်သုင်မိူဝ်းၼႃႈၼၼ်ႉ ၵူႈၵေႃႉၵူႈၸဝ်ႈၵူႈတူၼ်ၵူႈပႃး မႃးပၼ်ဢဵတ်းပၼ်ႁႅင်းၶႃႈႁဝ်း ယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးလၢတ်ႈဢူဝ်းတၵ်ႉထၢႆၵၼ် မွၵ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ ၵူႈၸဝ်ႈၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႂ်းဝၼ်းထီႉ 29 လိူၼ်ၼႆႉၶႃႈၼေႃႈ လိူၼ်ၼႂ်းဝၼ်းထီႉ 29 တီႈဢၼ်တေထိုင်ၼႆႉၶႃႈၼႃႈ တေၶဝ်ႈဝႃႇ ဢေႃႈ ၶဝ်ႈဝႃႇၵေႃႈပဵၼ်လွင်ႈဝတ်ႉထၼထမ်းၶွင်ပီႈၼွင်ႉၸၢဝ်းတႆးႁဝ်းထႅင်ႈယဝ်ႉၼႆၶႃႈၼေႃႈ။ ၶဝ်ႈဝႃႇ ၶဝ်ႈၽၼ်သႃၼႆၶႃႈၼေႃႈ။ လႆႈဢွၼ်ၵၼ်ၵႂႃႇၵၢတ်ႇၵႂႃႇၵျွင်း ဢွၼ်ၵူၼ်းထဝ်ႈၵႂႃႇၼွၼ်းဝတ်ႉၼွၼ်းၵျွင်း ၵႂႃႇတူႇၵႂႃႇတၢၼ်း ၵႂႃႇဝႆႈတၢင်ႇၸွမ်းတၢင်ႇပႃးၼႆၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်းတၢၼ်းၼႆၶႃႈ ၵေႃႈတေၵႂႃႇတေႃႇတႆႇၶႂ်ႈလၢတ်ႈလႄႈ ပိူၼ်ႈပၼ်လူၺ်ႈလွင်ႈၶႂၢမ်းပဵၼ်ဢေႇၵလၵ်ႉတႆးႁဝ်းၼၼ်ႉၼႆ တေဢတ်းၶလိပ်ႉ ထမ်းဝီႇတီႇဢူဝ်ႇ တေလူင်းၵႂႃႇဝႆႉပၼ်ၼႃႇ ၼႂ်းၶျွင်ႈယူႇထုပ်ႉၶွင်ႁဝ်း ၶႃႈၵေႃႈတေလူင်းဝႆႉလၢႆလၢႆတီႈၶႃႈၼေႃႈ။ ပေႃးတေလႆႈပဵၼ်တီႈႁူႉၸၵ်း ပီႈၼွင်ႉၸၢဝ်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆၶႃႈၼေႃႈ။ ၵေႃႈတႄႉဝႃႈ ၼႆၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၶႃႈ ၶႃႈ ဝႃႈၵၼ်ၶႃႈ။